सादा थाली रुटी वाले नहीं जाते सब आसी सादा थाली रुटी गुटे दे दियो रुटी ए सुनो से तो स्टार्ट होती चलो से जहाज दुईजन जाक भाग लुह होगला तुम
पूरा गरम हो जाए कोबी देवी झील ଆଗ ନେଇକି ଆପଣଙ୍କର ଆଉ କ'ଣ ଅଛି ଆଉ ମିଠା ଆଇଟମ୍ ଲାଷ୍ଟ ଏକ୍ସଟ୍ରା ହେବ ଦେବି କ'ଣ କ'ଣ ଅଛି ଜଲେବି ଅଛି ମଣ୍ଡା ପିଠା ଅଛି କାକରା ଅଛି କ'ଣଟା ମଣ୍ଡା ପିଠା କାକରା ଖାଇବ ଖାଇବ କି କାକରା ମଣ୍ଡା ପିଠା କିଛି ଖାଇବ ଖାଇବ ଗୋଟେ କହିଦେଉଛି ଜଣା ପଡ଼ିଯିବ ଏଇଠି ମଣ୍ଡା ପିଠା ଗୋଟେ ଦିଅ ସେଠି ଜିଲାପି ଲାଗିବ ଜିଲାପି ଗୋଟେ ଦିଅ ଏଠି ସେଠି ମଣ୍ଡା ଗୋଟେ ଆଣିକି ବି ଦେବ ଜିଲାପି ନେବ କି ଜିଲାପି ଆଉ ଗୋଟେ ଦିଅ ମଣ୍ଡା ପିଠା ଗୋଟେ ଆଣିକି ଦେବ ନାଇଁ ତା ନାହିଁ ମଣ୍ଡା ପିଠା ଗୋଟେ ଆଣିକି ଦିଅ ଖାଇବ କାକରା ମଣ୍ଡା ପିଠା ନାହିଁ ସରିଗଲାଣି କାକରା ଗୋଟେ ଦିଅ ମାଣ୍ଡିଆ ଦିଅ ନାଇଁ Lord,